ການຝຶກຄົນລ້ຽງໂຄ ຫຼືວ່າລູກໂຄທີ່ຈະຝຶກ ຕ້ອງອາໄສຜູກໄວ້ກັບຫຼັກກ່ອນ ຜູກໄວ້ກັບຫຼັກ. ການພາວະນາຄືກັນ ຝຶກພາວະນາກໍຕ້ອງເອົາຈິດຜູກໄວ້ກັບສະຕິ ເພື່ອວ່າບໍ່ໃຫ້ໄຫຼໄປໃນອາລົມຕ່າງໆ ບໍ່ວ່າຈະເປັນຮູບ ບໍ່ວ່າຈະເປັນຮູບເປັນຕົ້ນ ເພື່ອວ່າໃຫ້ຈິດມີຫຼັກ ບໍ່ໃຫ້ໄຫຼໄປ ບໍ່ໃຫ້ມັນໄຫຼໄປຕາມສິ່ງທີ່ເຫັນ ຕາມສິ່ງທີ່ໄດ້ຍິນໄດ້ຟັງ ຫຼືວ່າຕາມສິ່ງທີ່ເຂົ້າມາກະທົບ. ເພິ່ນເລີຍໃຫ້ມີຫຼັກ ຫຼັກກໍຄືລົມຫາຍໃຈ ລົມຫາຍໃຈເປັນໂຕສະຕິ ສະຕິສຳປະຊັນຍະ. ພໍຖ້າມີຄວາມຮູ້ສຶກຕົວ ຮູ້ສຶກຕົວທົ່ວພ້ອມ ເຮົາກໍຊິບໍ່ໄຫຼໄປໃນອາລົມ ໃນອາລົມທີ່ມັນເກີດຂຶ້ນ ໃນອາລົມນັ້ນໆທີ່ເຂົ້າມາກະທົບ ເຂົ້າມາສຳຜັດ. ອັນນີ້ຄືເປັນເຄື່ອງ ເປັນຫຼັກໄວ້ ເພິ່ນປຽບເໝືອນນາຍທະວານ ສະຕິນີ້ເປັນເໝືອນນາຍທະວານ ຄອຍສັງເກດອາການຕ່າງໆທີ່ມັນເຂົ້າມາ ທາງຫູ ທາງຕາ ທາງຈະມູກ ລີ້ນ ກາຍ ພວກສິ່ງເຫຼົ່ານີ້ຄອຍສັງເກດ ເພິ່ນເອີ້ນວ່າເປັນນາຍທະວານ ຫຼືວ່າປຽບເໝືອນຍາມ ຍາມຄອຍຮັກສາປະຕູ ຄອຍຮັກສາປະຕູ ວ່າຊິມີຜູ້ໃດອອກຜູ້ໃດເຂົ້າ ວ່າຊິມີນັກໂທດອອກໄປຫັ້ນໄປນີ້ບໍ່ ຄອຍສັງເກດ ຄອຍສັງເກດກໍຄືອາລົມຄວາມຮູ້ສຶກເຮົາ ມັນຊິໄປນຳສິ່ງໃດ ຄອຍສັງເກດເບິ່ງ ເວລາມັນອອກໄປ ກໍໃຫ້ກັບເຂົ້າມາ ກັບເຂົ້າມາກໍຄືສະຕິ ລະລຶກຮູ້ເຂົ້າມາ ສຳປະຊັນຍະກໍຄືຮູ້ກັບເຂົ້າມາທີ່ລົມຫາຍໃຈ ທຳຄວາມຮູ້ສຶກໂຕຂຶ້ນມາ ບໍ່ວ່າຈະເປັນຄວາມຮູ້ສຶກລົມຫາຍໃຈເຂົ້າ ຫຼືລົມຫາຍໃຈອອກ ຫຼືວ່າອຸນາໂລມ ຫຼືວ່າການປີຕິຕ່າງໆ ຢູ່ລະຫວ່າງບົນຫົວ ຫຼືວ່າຢູ່ທ່າມກາງອົກ ອັນນີ້ກໍແລ້ວແຕ່ຖານຂອງໃຜຂອງມັນ ກໍຢູ່ຈັ່ງຊີ້. ໂຕນີ້ຄືເຄື່ອງຢືນຢັນວ່າເຈົ້າຂອງກັບເຂົ້າມາຢູ່ໃນກາຍແລ້ວ ບໍ່ໄດ້ໄຫຼໄປໃນສິ່ງອາລົມ ຫຼືວ່າອາລົມນັ້ນທີ່ມັນເຂົ້າມາກະທົບ ຮູ້ວ່າເຈົ້າຂອງນີ້ມີຄວາມຮູ້ສຶກຕົວທົ່ວພ້ອມ. ເພິ່ນເອີ້ນວ່າເວລາຝຶກ ເພິ່ນໃຫ້ມີຫຼັກ ມີຫຼັກ ປັກຫຼັກໄວ້ ຖ້າຫຼັກແໜ້ນ ໂຄກໍຊິບໍ່ຫຼຸດໄປ ຖ້າປັກບໍ່ແໜ້ນກໍຊິໄຫຼໄປ. ໂຕລູກໂຄນີ້ຄືເໝືອນເປັນອາລົມ ອາລົມທີ່ເຮົາໄຫຼໄປໃນສິ່ງທີ່ເຂົ້າມາກະທົບ ບໍ່ວ່າຈະເປັນຄວາມຍິນດີຍິນຮ້າຍ ຫຼືວ່າອະດີດ ຫຼືວ່າອະນາຄົດ ກໍຊິຄິດໄປ ຄິດໄປ ປຸງແຕ່ງໄປ ແລ້ວເກີດເປັນອາລົມ. ອັນນີ້ຄືເຄື່ອງຢືນຢັນວ່າ ຫຼືວ່າເຄື່ອງກັນ ກັນບໍ່ໃຫ້ເຮົາໄຫຼໄປໃນສິ່ງຕ່າງໆ. ຖ້າເຮົາຊິບໍ່ໄຫຼໄປໄດ້ກໍດ້ວຍມີຫຼັກ ຫຼັກກໍຄືລົມຫາຍໃຈ ເປັນເຄື່ອງຕັດ ຕັດອາລົມ ຕັດອາລົມ ຕັດຄວາມຄິດ ລົມຫາຍໃຈ ລົມຫາຍໃຈເຂົ້າ ລົມຫາຍໃຈອອກ ອັນນີ້ເປັນຈຸດເລີ່ມຕົ້ນ. ພໍເລີ່ມໂດຍລົມຫາຍໃຈແລ້ວ ອາການປີຕິກໍຍ່ອມເກີດ ຫຼືວ່າຄວາມປີຕິປາໂມດຍ່ອມເກີດແກ່ຜູ້ນັ້ນ. ຜູ້ໃດຮູ້ລົມເຂົ້າ ຮູ້ລົມຫາຍໃຈເຂົ້າ ຮູ້ລົມຫາຍໃຈອອກ ກໍຕ້ອງມີອາການປີຕິເກີດຂຶ້ນ ມີອາການປີຕິເກີດຂຶ້ນ ເພາະວ່າເຮົາບໍ່ໄດ້ໄຫຼໄປໃນອາລົມຕ່າງໆ. ເພິ່ນຈຶ່ງວ່າ ຖ້າເຮົາມີຄວາມສຳລວມ ສຳລວມອິນຊີ ອິນຊີທັງຫຼາຍ ຈິດໃຈເຮົາກໍຈະເກີດເປັນສິນພາຍໃນຂຶ້ນມາ. ເພາະວ່າຫຍັງ? ເພາະວ່າຈິດໃຈເຮົາມັນບໍ່ສົ່ງອອກໄປ ບໍ່ສົ່ງອອກໄປຕຳໜິຜູ້ນັ້ນ ບໍ່ສົ່ງອອກໄປຕຳໜິຜູ້ນີ້ ບໍ່ສົ່ງອອກໄປຍິນດີຍິນຮ້າຍໃນສິ່ງທີ່ເຫັນ ຫຼືວ່າໃນສິ່ງທີ່ໄດ້ຍິນໄດ້ຟັງ ຫຼືວ່າໃນສິ່ງທີ່ພໍໃຈ ຫຼືບໍ່ພໍໃຈ ມັນກໍຊິບໍ່ສົ່ງອອກໄປ. ມັນກໍຊິຮູ້ ມັນຮູ້ວ່າ ພໍຮູ້ວ່າສິ່ງນັ້ນພໍໃຈ ສິ່ງນີ້ບໍ່ພໍໃຈ ມັນກໍຊິກັບເຂົ້າມາ ກັບເຂົ້າມາຖານຄືລົມຫາຍໃຈ. ພໍລົມຫາຍໃຈແລ້ວ ກໍຊິເກີດຂຶ້ນເປັນອາການປີຕິ ເປັນອາການປີຕິ ຫຼືວ່າຈຸດອຸນາໂລມ ຫຼືວ່າຖານຂອງອັນໃດອັນໜຶ່ງ ຂອງໃຜແລ້ວ ກໍແລ້ວແຕ່ ຜູ້ທີ່ຖະໜັດສິ່ງມັນ ຖານ ວ່າຈະເປັນລົມຫາຍໃຈ ຫຼືວ່າເປັນອຸນາໂລມ ຫຼືວ່າຢູ່ກາງຫົວ ຫຼືວ່າຢູ່ທ່າມກາງອົກ ຕົວນີ້ເປັນຖານອັນໃດອັນໜຶ່ງ ແລ້ວແຕ່ຄົນ ກໍຢູ່ໄປເປັນເຄື່ອງຢູ່ ເປັນເຄື່ອງຢືນຢັນວ່າເຈົ້າຂອງນີ້ຢູ່ໃນກາຍ ມີສະຕິຢູ່ໃນກາຍ ບໍ່ໄດ້ໄຫຼໄປ. ເພິ່ນຈຶ່ງວ່າໃຫ້ເຮົາມີຫຼັກ ເພິ່ນຈຶ່ງບອກໃຫ້ເຮົາມີຫຼັກ ກໍຄືໂຕອານາປານະສະຕິ ເປັນຖານໃຫຍ່ ເປັນຖານໃຫຍ່ຂອງກຳມະຖານ. ເພິ່ນເລີຍສອນ ແລ້ວກໍເປັນເຄື່ອງຢູ່ຂອງໝູ່ພະອະລິຍະເຈົ້າ ຕັ້ງແຕ່ພະພຸດທະເຈົ້າ ພະປັດເຈກ ຕະຫຼອດເຖິງສາວົກ. ນີ້ເປັນເຄື່ອງຢູ່ຂອງເພິ່ນ ເປັນເຄື່ອງຢູ່ ເປັນວິຫາລະທຳ. ກໍຈຶ່ງວ່າຫຼວງພໍ່ເພິ່ນຈະໄດ້ນຳເອົາຕົວນີ້ມາສອນ ເພາະວ່າເຮັດໄດ້ທຸກສະຖານທີ່ ບໍ່ໄດ້ກຳນົດວ່າຕ້ອງເຮັດຢູ່ວັດ ຫຼືວ່າຕ້ອງໃສ່ຊຸດຂາວ ຫຼືວ່າຕ້ອງສະມາທານກຳມະຖານ ແຕ່ງດອກບົງດອກໄມ້ ບໍ່ມີ. ອັນນີ້ຄືໃນເວລາໃດທີ່ເຮົາຮູ້ລົມຫາຍໃຈເຂົ້າອອກ ອາການປີຕິເກີດຂຶ້ນ ກໍຄືເຮົາບໍ່ສົ່ງຈິດອອກນອກ ຄືເຮົາປະຕິບັດທຳແລ້ວ. ເຮົາຢູ່ໃນລົມຫາຍໃຈ ຫຼືວ່າຢູ່ໃນອາການປີຕິອັນໃດອັນໜຶ່ງ ກໍຄືເຮົາມີສະຕິຢູ່ ມີຄວາມພຽນຢູ່. ຄວາມພຽນກໍຄືເຮົາມີສະຕິຕອນໃດນັ້ນລະ ຄືເຮົາທຳຄວາມພຽນ ກໍຄືເຮົາປະຕິບັດທຳນັ້ນລະ. ອັນນີ້ກໍເອົາໄວ້ແຄ່ນີ້ລະ.